ອນນີ້ແມ່ເຂົ້າໄປຂ້າງໃນເລີຍ. ຕອນນີ້ນະຄະ ພີ່ດິວຢູ່ທີ່ໂຮງຮຽນສັງຄະ ປະຖົມ. ຮູ້ຈັກອ້າຍຢູ່ບໍ່? ຮູ້ຈັກອ້າຍບໍ່? ໂອ້ ອ້າຍຊື່ຫຍັງ? ຮະ? ອ້າຍຊື່ຫຍັງ? ອ້າຍຊື່ດິວ. ອ້າຍດິວ. ຄົນເຮັດຫຍັງເກາະ? ຢູ່ໃນຕິກຕັອກບໍ່? ເຮັດຫຍັງເກາະ? ດີດີ. ຄົນນັ້ນເຮັດຫຍັງເກາະ? ຄົນທີ່ເພິ່ນຂາຍຄຣີມໄຂ່ມຸກແມ່ນບໍ່? ອີຫຼ້າຈັກປີແລ້ວ? 10 10 ປີ. ມາແຕ່ໃສ? ໜ້າຮັກແທ້. ມາແຕ່ໃສ? ມີຕັງບໍ່? ມີເງິນກິນນົມບໍ່? ກິນນົມກ່ອນ. ອ້າຍໃຫ້ກິນ. ອາກ້າຂໍ ອາກ້າໃຫ້. ເຮັດຈັ່ງໃດຜູ້ໃຫຍ່? ຕັ້ງໃຈຮຽນ. ໂດຍ ຢ່າດື້. ໂດຍ ໂອເຄບໍ່? ດີ. ຊື່ຫຍັງ? ອ້າຍດິວ. ຊານົນ ຊານົນອາຍຸຈັກປີ? 10 ປີແລ້ວ. ບໍ່ແມ່ນ ຊັນດີ. ຮະ? ຊັນໃດ? ຊານົນ ຊັນດີ. ເດັກໆ ໜ້າຮັກ. ຂອບຄຸນຄັບ. ໄວ້ຫຼໍ່ໆ ຄັບ. ຄັບ ໂອເຄ. ໄປລ້ຽງຂະໜົມເດັກໆ. ມາແລ້ວ. ຈິງເຫລອພີ່? ຄັບ ລ້ຽງຂະໜົມເດັກໆ ຄັບທຸກຄົນ. ເດັກໆ ໜ້າຮັກ. ອາຍຸຈັກປີຄັບ? 11. ຊື່ວ່າຫຍັງ? ຮະ? ນ້ອງ ນ້ອງເຄ. ນ້ອງເຄ. ເຄ ເຄ ເຄ. ກິນນົມ ກິນນົມມາ ມາ ນີ້ມາ ເອົາຕັງ ເກັບດີໆ. ຫຼັກໆ ຊື່ຫຍັງ? ທີມ ທີມ ທີມ. ຄັບ ຕັ້ງໃຈຮຽນນະ ຕັ້ງໃຈຮຽນນະຄັບ. ຊື່ວ່າໃຫຍ່ຄັບ? ນ້ອງໂຮມ ນ້ອງໂຮມ. ໂຮມຈັກປີແລ້ວ? ຊື່ເຄ. ເອົາ ທຳໄມ 8 ປີ. ຄົນທີ່ຂາຍຄຣີມໃຊ່ໄໝ? ອັນນີ້ຄື ເຫັນໜ້າຢູ່ ຈ້າ. ເຮັດໃນຕິກຕັອກ. ອັນນີ້ເດັກໆ ປະຖົມມາ ເດັກໆ ມາ ລຽງຕໍ່ແຖວກັນມາລູກມາ ກິນນົມ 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 ກິນນົມຄັບ. ພີ່ລວຍມາກໃຊ່ໄໝ? ເລີດ. ພີ່ຫຼໍ່ ພີ່ໂຄດຫຼໍ່ເລີຍ. ຄັບ ມາຕໍ່ແຖວ ເດັກໆ ມາຕໍ່ແຖວເລັວ ຕໍ່ແຖວເລັວ. ອາຍຸເທົ່າໃດຄັບ? 10 ປີ. ຕັ້ງໃຈຮຽນນະຄະ. ພີ່ສວຍໄໝ? ຕັ້ງໃຈຮຽນ. ອຸ້ຍ ໜ້າຮັກ. ມີແຕ່ຜູ້ໜ້າຮັກເດ້ນີ້. ແນະນຳໂຕນະ ອີຫຼ້ານ້ອຍໆ ນີ້. ຊື່ວ່າຫຍັງຄັບ? ນ້ອງບິນະຄັບ. ອາຍຸຈັກປີ? 6 ປີ. ສອງໃບ ຫຼາຍບໍ່? ຊິເອົາໄປເຮັດຫຍັງ? ເອົາໄປຮຽນ. ໂອ້ຍ ໄດ້ເງິນຈາກພີ່ດິວ ເອົາໄປເຮັດຫຍັງ? ຫຼ້າເອົາໄປເຮັດຫຍັງ? ເອົາໄປຮອນ. ຮະ? ເອົາໄປຮອນ ແປວ່າ ເອົາໄປກິນ. ເອົາໄປ ເອົາໄປຮອນ ແປວ່າໄປເກັບໄວ້. ເອົາໄປຫຍັງ? ຢາກໄປຫຍັງ? ຖືກໃຈ. ໃຊ່ ຢາກໄດ້ໄປຫຍັງ? ຊື້ຂະໜົມບໍ່? ຊື່ວ່າຫຍັງ? ອາຍຸຈັກປີແລ້ວ? 11 ປີ. ຕັ້ງໃຈຮຽນເດີ ຕັ້ງໃຈຮຽນ. ມາຢ້ຽມເດັກໆ ທຸກຄົນ. ໃຄຍັງໄມ່ໄດ້ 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 ຍົກມື. ຕໍ່ແຖວກັນນະລູກ ເດັກໆ ຕໍ່ແຖວຄັບ. ໂອ້ ອັນນີ້ໂຮງຮຽນຫຍັງ? ໂຮງຮຽນຫຍັງ? ຮູ້ຈັກອ້າຍດິວບໍ່? ຮູ້ຈັກອ້າຍດິວຢູ່ໃສ? ຢູ່ໃນຕິກຕັອກບໍ່? ໂອເຄ. ໜຸ່ມຫຼໍ່ໃຈດີ ມີນ້ຳໃຈແບ່ງປັນເດັກໆ ນັກຮຽນຢູ່ທີ່ ສປປ ລາວ. ພໍ່ແມ່ພີ່ນ້ອງ ບ່າວຫວ່າງກະໄດ້ເຫັນຄົນດີມີນ້ຳໃຈແບ່ງປັນ ມີນ້ຳໃຈເມດຕາ ນັ້ນກະຄືຄົນໄທເນາະ. ຄົນໄທກະຄືພີ່ດິວ ພໍ່ແມ່ພີ່ນ້ອງເນາະ ເພິ່ນຂາຍຄຣີມບໍ່ ຄືວ່າເນາະ. ອັນນີ້ກະຂໍອະນຸຍາດເນາະ ເອົາຄລິບວິດີໂອມາໃຫ້ FC ໄດ້ເບິ່ງໄດ້ຊົມນຳກັນເນາະ ກະຄືເພິ່ນເຂົ້າໄປທີ່ໂຮງຮຽນແຫ່ງໜຶ່ງຢູ່ໃນ ສປປ ລາວ ພໍ່ແມ່ພີ່ນ້ອງເນາະ ຢູ່ໃນປະເທດລາວເຮົານີ້ແຫຼະເນາະ. ແລ້ວກະເພິ່ນໄດ້ຖາມເດັກໆ ນັກຮຽນຫັ້ນນະ ໄດ້ຖາມເດັກໆ ນັກຮຽນ ແລ້ວກະພ້ອມດ້ວຍແຈກເງິນເນາະ ຄົນລະ 100 ຄົນລະ 100 ພໍ່ແມ່ພີ່ນ້ອງ. ສະຫວັດດີຄັບ ສະບາຍດີພໍ່ແມ່ພີ່ນ້ອງທຸກຄົນທຸກທ່ານທີ່ຮັບຊົມເບິ່ງຊ່ອງຢູທູບຂອງບ່າວຫວ່າງ. ມື້ນີ້ບ່າວຫວ່າງກໍໄດ້ເຫັນຄົນດີມີນ້ຳໃຈເມດຕາຕໍ່ເດັກໆ ນັກຮຽນຢູ່ທີ່ ສປປ ລາວ ພີ່ນ້ອງ ເພິ່ນແຈກຕັງໃຫ້ເລີຍ ພໍ່ແມ່ພີ່ນ້ອງເອີຍ. ຕິໂທເນາະ ຫາເບິ່ງໄດ້ຍາກອີ່ຫຼີເດ້. ຄົນທີ່ມີນ້ຳໃຈ ຄົນທີ່ມີເມດຕາຕໍ່ເດັກໆເນາະ ນັກຮຽນເນາະ ແລ້ວກໍຄູອາຈານພ້ອມ ພໍ່ແມ່ພີ່ນ້ອງ. ເພິ່ນກໍໄດ້ເຮົາໄປຢູ່ທີ່ໂຮງຮຽນແຫ່ງໜຶ່ງເນາະ ເພິ່ນກະໄດ້ເຂົ້າໄປແຈກເງິນພ້ອມແຫຼະ ພໍ່ແມ່ພີ່ນ້ອງເນາະ ໄດ້ເຂົ້າໄປ ຫຼາຍໆຄົນກໍຮູ້ຈັກ ຄືຊິຮູ້ຈັກເພິ່ນດີເນາະ ວ່າເພິ່ນເປັນຄົນດີເດ້ ພໍ່ແມ່ພີ່ນ້ອງເນາະ ເພິ່ນມີນ້ຳໃຈແບ່ງປັນໄດ໋ເນາະ. ກໍຄືເຫັນວິດີໂອເລີຍເນາະ ວິດີໂອທີ່ຜ່ານມານະ ພໍ່ແມ່ພີ່ນ້ອງ ເຫັນບໍ່ ບ່າວບັງກໍຈະເອົາຂຶ້ນມາໃຫ້ເບິ່ງ ເພິ່ນແຈກເງິນໃຫ້ເດັກໆແດ່ ໂອ້ຍ ດີໃຈຫຼາຍ ບ່າວບັງເຫັນແລ້ວກໍເບິ່ງ ຫຼົບໄປຫຼົບມາກໍດີໃຈ ພໍ່ແມ່ພີ່ນ້ອງ. ຄົນໄທເພິ່ນມີນ້ຳໃຈອີ່ຫຼີ ອັນນີ້ ນີ້ແມ່ນວ່າຕັ້ງເວົ້າເອົາເນາະ ເຮົາເບິ່ງຈາກພາບ ເບິ່ງຈາກວິດີໂອກໍໄດ້ ພໍ່ແມ່ພີ່ນ້ອງເນາະ ເພິ່ນມີນ້ຳໃຈອີ່ຫຼີເນາະ. ມີວ່າແຕ່ຄົນດຽວເດ້ ພໍ່ແມ່ພີ່ນ້ອງ ຫຼາຍແສນຄົນເນາະ ຈົນຈະເກືອບວ່າໝົດປະເທດພຸ້ນແຫຼະ ທີ່ວ່າເພິ່ນມີນ້ຳໃຈຫັ້ນນະ. ບ່າວບັງກໍໄດ້ໄປພໍ້ດ້ວຍຕົວເອງແລ້ວເນາະ ວ່າຊັ້ນ ບ່າວບັງເວົ້າບໍ່ໄດ້ດອກວ່າຄົນໄທມີນ້ຳໃຈເນາະ ພໍ່ແມ່ພີ່ນ້ອງເອີຍເນາະ. ສ່ວນໜ້ອຍດອກທີ່ວ່າເພິ່ນຊິເອີ້ນວ່າແນວໃດເນາະ ບາງຄົນເພິ່ນກະຮັກແພງຄົນລາວ ພໍ່ແມ່ພີ່ນ້ອງເນາະ ອັນທີ່ເພິ່ນມີຮັກແພງຄົນລາວກະແລ້ວແຕ່ເພິ່ນຕົວນັ້ນເນາະ. ສ່ວນຫຼາຍນັ້ນຮັກແພງຄົນລາວເບິດເນາະ ຂໍແຕ່ເປັນຄົນດີ ພໍ່ແມ່ພີ່ນ້ອງເອີຍ. ເຫັນບໍ່ ເພິ່ນຄືພີ່ເພິ່ນນີ້ເນາະ ເພິ່ນກະມາແຈກຕັງໃຫ້ເດັກນັກຮຽນນະ ພໍ່ແມ່ພີ່ນ້ອງ. ຕິໂທ ບ່າວບັງເຫັນແລ້ວກະຮູ້ສຶກແບບປື້ມໃຈແຮງເນາະ ປື້ມໃຈແຮງຈົນບໍ່ຮູ້ຈັກຊິເວົ້າຈັ່ງໃດເນາະ ເບິ່ງແລ້ວກໍຍິ້ມໄປຊື່ໆ ພໍ່ແມ່ພີ່ນ້ອງເນາະ ຍິ້ມໄປດ້ວຍຄວາມດີໃຈ ຍິ້ມໄປດ້ວຍຄວາມປີຕິຍິນດີ ພໍ່ແມ່ພີ່ນ້ອງເນາະ. ອະນຸໂມທະນາບຸນສາທຸການນຳເພິ່ນເນາະ ທີ່ເພິ່ນມີນ້ຳໃຈ ເພິ່ນຂາຍເຄື່ອງຂາຍຂອງໄດ້ ເພິ່ນກະເອົາມາແຈກ ເອົາມາໃຫ້ເດັກໆ ພໍ່ແມ່ພີ່ນ້ອງເອີຍ. ເພິ່ນກະຄືຊິໝົດຫຼາຍພັນເຕີບຢູ່ເນາະ ຄົນລະ 100 ຄົນລະ 100 ພໍ່ແມ່ພີ່ນ້ອງເນາະ. ກໍຄືຢູ່ບ້ານເຮົານີ້ ຊິໄດ້ບໍ່ 100 ໜຶ່ງ ຫາເງິນໝົດມື້ນີ້ກໍໄດ້ເນາະ ຫາເງິນໝົດມື້ກໍຍັງບໍ່ໄດ້ເດ້ ພໍ່ແມ່ພີ່ນ້ອງເອີຍ. ຕົວນີ້ກໍຍາກຫຼາຍເນາະ ແລ້ວກໍຍ້ອນນ້ຳໃຈພໍ່ແມ່ພີ່ນ້ອງ FC ນີ້ແຫຼະເນາະ ຄືບ່າວບັງມາເຮັດຄລິບນີ້ກໍໄດ້ເນາະ ຢ່າລືມໝັ່ນເບິ່ງໂຄສະນາໃຫ້ບ່າວບັງແດ່ເດີພີ່ນ້ອງເດີເນາະ. ຢ່າຟ້າວເລື່ອນຜ່ານ ຢ່າຟ້າວກົດຂ້າມໂຄສະນາລະບໍເນາະ ໃຫ້ບ່າວບັງມີລາຍໄດ້ນຳບ້ານນຳເມືອງແດ່ ເຮັດມານີ້ກໍຫຼາຍພາລາປີ ເຄີຍໄດ້ຢູ່ເນາະ ແລ້ວກະຊ່ວງໜຶ່ງນະ ແລ້ວກະຊ່ວງນີ້ກະຂາດໄປ ພໍ່ແມ່ພີ່ນ້ອງ ກໍເລີຍວ່າຢາກຝາກໃຫ້ພໍ່ແມ່ພີ່ນ້ອງຕິດຕາມ ແລ້ວກະຮັບຊົມໄປພ້ອມໆກັນເນາະ. ບາງທີ FC ເພິ່ນວ່າ ເອີຍ ບ່າວບັງເວົ້າຫຼາຍວ່າຊັ້ນນະ ຂໍໂທດຂໍອະໄພຫຼາຍໆເດີພີ່ນ້ອງເດີເນາະ ເວົ້າດ້ວຍສິ່ງທີ່ເຫັນນີ້ແຫຼະ ພໍ່ແມ່ພີ່ນ້ອງເອີຍເນາະ. ເພິ່ນໃຈດີ ເພິ່ນມີນ້ຳໃຈ ບ່າວບັງກໍເລີຍເອົາມາແບ່ງປັນ ເອົາມາໃຫ້ FC ໄດ້ເບິ່ງເນາະ ໄດ້ຮູ້ຈັກ ໄດ້ເຫັນໄປພ້ອມກັບບ່າວບັງເນາະ. ບ່າວບັງເຫັນອັນໃດກະຢາກໃຫ້ເຫັນນຳນີ້ແຫຼະ ພໍ່ແມ່ພີ່ນ້ອງເນາະ. ເປັນອັນຈົບອັນງາມ ສິ່ງທີ່ສວຍງາມ ບ່າວບັງກໍຢາກໃຫ້ FC ໄດ້ດູນະຄັບ. ຢ່າເພິ່ງເລື່ອນຜ່ານບ່າວບັງນະຄັບ ນະ. ເຫັນແລ້ວກະຍິ້ມໄປນຳເນາະ ພໍ່ແມ່ພີ່ນ້ອງ. ຍິ້ມຈັ່ງໃດ? ຍິ້ມຍ້ອນວ່າເຫັນເພິ່ນແຈກເງິນ ເຫັນເພິ່ນມີນ້ຳໃຈ ເຫັນເພິ່ນເວົ້າຈານຳເດັກໆເນາະ ແບບມີເມດຕາ ພໍ່ແມ່ພີ່ນ້ອງເນາະ ມີເມດຕາ. ເຮົາກະເບິ່ງໄປນີ້ແຫຼະ ພໍ່ແມ່ພີ່ນ້ອງເນາະ. ເພິ່ນກໍມີນ້ຳໃຈເນາະ ຄົນໜຶ່ງທີ່ເພິ່ນມີນ້ຳໃຈ ເພິ່ນກະມາແຈກຢາຍໃຫ້ເນາະ ເດັກນັກຮຽນ ບໍ່ວ່າຈະມາແຕ່ທາງໃດເນາະ ເພິ່ນກະເຂົ້າໄປຫາຄູອາຈານແດ່ ເພິ່ນກະເວົ້າໂອ້ລົມກັບຄູອາຈານອີກ ພໍ່ແມ່ພີ່ນ້ອງເອີຍ ເປັນການດີເລີຍ. ນີ້ກໍຕ້ອງຂໍຊື່ນຊົມເນາະ ຂໍຊື່ນຊົມຫຼາຍໆເດີເນາະ ຂໍຊື່ນຊົມນ້ຳໃຈ ນ້ຳໃຈພີ່ນ້ອງຊາວໄທ ນ້ຳໃຈພີ່ດິວນະ ທີ່ມາຢ້ຽມຢາມປະເທດລາວ ທີ່ມາຢ້ຽມຢາມໂຮງຮຽນນະຄັບ. ຂອບພະຄຸນມາກໆນະຄັບ ຂໍໃຫ້ທຳທຸລະກິດການງານຈະເລີນຮຸ່ງເຮືອງຄັບເນາະ. ເຮົາເຫັນແລ້ວເຮົາກະດີໃຈນຳ ພໍ່ແມ່ພີ່ນ້ອງເອີຍເນາະ ດີໃຈນຳຈັ່ງໃດ? ຍ້ອນວ່າເຮົາບໍ່ສາມາດເຮັດ ເຮົາບໍ່ສາມາດແບບແບ່ງປັນຄືເພິ່ນໄດ້ ຍ້ອນວ່າກຳລັງຊັບເຮົາຍັງບໍ່ເຖິງເນາະ. ເຮົາກໍເລີຍວ່າ ໄດ້ແຕ່ຄວາມດີໃຈ ແລ້ວກະຍິນດີນຳເພິ່ນ ພໍ່ແມ່ພີ່ນ້ອງເນາະ. ຍິນດີນຳເພິ່ນ. ບ່າວບ້າງກະເຫັນມື້ນີ້ແຫຼະເນາະ ເລື່ອນໆຕິກຕັອກໄປ ແລ້ວກະໄປເຫັນເນາະ ໄປເຫັນເພິ່ນໄປແຈກໃຫ້ເດັກໆນະ ເຫັນເພິ່ນເອົາໄປໂຮງຮຽນເນາະ. ບ່າວບ້າງກໍເລີຍເອົາມາໃຫ້ FC ໄດ້ເບິ່ງໄດ້ຊົມນຳກັນນີ້. ຫຼືວ່າມັນຊິບໍ່ແມ່ນສິ່ງທີ່ ຊິເອີ້ນວ່າແນວໃດເກາະ ສິ່ງທີ່ລ້ຳຄ່າເນາະ ແຕ່ມັນກໍຄືນ້ຳໃຈຂອງພີ່ນ້ອງເນາະ. ມັນເກີນຄຳວ່າລ້ຳຄ່າອີກ ມັນປຽບດັ່ງເພັດນະ ພໍ່ແມ່ພີ່ນ້ອງ ທີ່ມີມູນລະຄ່າຫຼາຍພັນລ້ານເນາະ ທີ່ເພິ່ນໄດ້ມີນ້ຳໃຈ. ນ້ຳໃຈຂອງພີ່ນ້ອງຊາວໄທນີ້ປຽບເໝືອນເພັດເລີຍ ພໍ່ແມ່ພີ່ນ້ອງ. ຫາໄດ້ຍາກ ພໍ່ແມ່ພີ່ນ້ອງເນາະ ຫາໄດ້ຍາກ ປຽບເໝືອນເພັດເລີຍເນາະ ເພັດທີ່ມີມູນລະຄ່າຫຼາຍ ຫຼາຍລ້ານຫຼາຍແສນເລີຍ FC ທຸກຄົນເນາະ ຈະປະມານນີ້. ບ່າວບ້າງກໍໄດ້ແຕ່ເອົາວິດີໂອນີ້ແຫຼະ ມາໃຫ້ FC ມາໃຫ້ພໍ່ແມ່ພີ່ນ້ອງໄດ້ເບິ່ງນຳກັນເນາະ. ໃຜມີຄວາມຄິດເຫັນຈັ່ງໃດແດ່ ກໍສະແດງມາໄດ້ເນາະ ສະແດງຄວາມຄິດເຫັນມາໄດ້ ເພື່ອມີສ່ວນຮ່ວມໃນວິດີໂອຂອງບ່າວບ້າງ ພໍ່ແມ່ພີ່ນ້ອງ. ບາງທີບ່າວບ້າງກໍເວົ້າຜິດພາດ ກໍຂໍໂທດຂໍອະໄພເດີ ພໍ່ແມ່ພີ່ນ້ອງເດີເນາະ ຂໍໂທດຂໍອະໄພຫຼາຍໆ. ບາງທີກໍມີຄຳຜິດພາດ ພໍ່ແມ່ພີ່ນ້ອງເນາະ. ບ່າວບ້າງກໍຮູ້ສຶກດີໃຈເນາະ ທີ່ໄດ້ເຫັນພໍ່ແມ່ພີ່ນ້ອງຊາວໄທທີ່ມີນ້ຳໃຈກັບຄົນລາວ ບໍ່ວ່າຈະເປັນແທັກຊົງແທັກຊີ ບໍ່ວ່າຈະເປັນມໍເຕີໄຊ ວິນມໍໄຊນະ ເພິ່ນຊ່ອຍໄປໂຮງໝໍອີ່ຫຍັງຕ່າງໆເນາະ. ບາງທີກະຜູ້ເຖົ້າຜູ້ແກ່ເພິ່ນບໍ່ໄດ້ຫຼິ້ນແບບໂຊຊຽວ ເພິ່ນກະຈະບໍ່ໄດ້ເອົາລົງ FC ທຸກຄົນເນາະ. ກະເຫັນຫຼາຍໆຄົນຢູ່ເນາະ ເພິ່ນເອົາລົງກະຊ່ວຍເຫຼືອຄົນລາວນະ ພໍ່ແມ່ພີ່ນ້ອງຄົນໄທເພິ່ນຊ່ວຍເຫຼືອຄົນລາວນະ ຫຼາຍເລີຍເນາະ ທີ່ວ່າແຮງງານລາວຢູ່ໃນໄທຫັ້ນເນາະ ຫຼາຍຄົນ ພໍ່ແມ່ພີ່ນ້ອງ. ບາງທີເພິ່ນມາທ່ຽວເນາະ ກໍຄືພີ່ດິວນີ້ແຫຼະ ເພິ່ນມາທ່ຽວ ແລ້ວກະເພິ່ນກະຊ່ອຍເນາະ ຫຼາຍໆຄົນຢູ່. ມື້ໜ້າ ພໍ່ແມ່ພີ່ນ້ອງນະ ມື້ໜ້າບ່າວບ້າງຈະເອົາມາໃຫ້ FC ໃຫ້ທ່ານຜູ້ຊົມນະ ໄດ້ຮັບຊົມພ້ອມໆກັນເນາະ ໄດ້ຮັບຊົມພ້ອມໆກັນ. ເປັນຄວາມພາກພູມໃຈອີກຢ່າງໜຶ່ງນະ ທີ່ວ່າໃຫ້ FC ໄດ້ເຫັນນຳເນາະ ແລ້ວກະໃຫ້ FC ໄດ້ມີຄວາມຄິດເຫັນເນາະ. ເພິ່ນເຮົາມາທ່ຽວປະເທດລາວ ເພິ່ນກໍມີນ້ຳໃຈທີ່ຈະແບ່ງປັນໃຫ້ຄົນລາວພ້ອມ ພໍ່ແມ່ພີ່ນ້ອງເນາະ ແບ່ງປັນໃຫ້ຄົນລາວ ແບ່ງປັນໃຫ້ເດັກນ້ອຍຢູ່ທີ່ໂຮງຮຽນເນາະ ໃຫ້ມີ ເອີ້ນໄດ້ເລີຍກໍຄວາມຮູ້ຄວາມອັນນີ້ແຫຼະເນາະ ເພິ່ນກໍຈະເຂົ້າໄປເນາະ. ຖ້າໄປເຫັນກໍເປັນໄອດອລເລີຍ ກໍສາມາດແບບຕາມຮອຍຂອງເພິ່ນໄດ້ເນາະ ກະທຳແບບເພິ່ນໄດ້ ແບບວ່າໄປຕາມເພິ່ນເນາະ ຄ່ອຍໆໄປຕາມເພິ່ນ. ນັ້ນກໍຄືໄອດອລເລີຍ ພໍ່ແມ່ພີ່ນ້ອງເນາະ. ໃຜທີ່ມີເພິ່ນເປັນໄອດອລກໍສາມາດເປັນແບບເພິ່ນໄດ້ເນາະ ເປັນແບບເພິ່ນ ມີຄວາມດີຄວາມງາມ ຄວາມເມດຕາຄືກັນກັບເພິ່ນ ພໍ່ແມ່ພີ່ນ້ອງ. ຫາໄດ້ຍາກນະ ຄືບ່າວບ້າງເວົ້າຫັ້ນແຫຼະວ່າຫາໄດ້ຍາກຫຼາຍເນາະ ຜູ້ທີ່ມີນ້ຳໃຈແບບພີ່ນ້ອງຄົນໄທນີ້ນະເນາະ. ບາງທີຄົນຫວຽດຄົນແກວເຂົາກະມີຢູ່ເນາະ ແຕ່ບ່າວບ້າງບໍ່ເຄີຍເຫັນດອກເນາະວ່າເຂົາມີນ້ຳໃຈແບບໃດ ເຂົາມີນ້ຳໃຈຊ່ອຍເຫຼືອກັນບໍ່ ຫຼືວ່າຈັ່ງໃດເນາະ. ໂຕນີ້ບໍ່ເຄີຍເຫັນ ເຄີຍເຫັນແຕ່ພີ່ນ້ອງຄົນໄທເນາະ. ເວົ້າກັນກໍບໍ່ຕ້ອງໃຊ້ແບບລ່າມແປອີ່ຫຍັງດອກເນາະ ເວົ້າກັນກໍແບບໃຊ້ແບບປາກຕໍ່ປາກ ໜ້າຕໍ່ໜ້າ ເວົ້າກັນເລີຍນະ ເນາະ ພໍ່ແມ່ພີ່ນ້ອງ. ແບບວ່າກິນເຂົ້າກັບອະໄລ ກິນເຂົ້າກັບຫຍັງ ທານເຂົ້າມາຫຼືຍັງ ເຂົ້າມາແລ້ວບໍ່ ຈະປະມານນີ້ນະ. ກໍເວົ້າກັນແບບສະບາຍໆ ພໍ່ແມ່ພີ່ນ້ອງ ເວົ້າກັນແບບສະບາຍໆເລີຍ. ຄືບ່າວບ້າງໄປຕອນນັ້ນເພິ່ນກະ FC ຄົນໄທນີ້ແຫຼະເນາະ ແຕ່ເພິ່ນກະເວົ້າແບບ ເວົ້າສຳນຽງແບບອີສານຄືກັນກັບບ້ານເຮົາ. ກິນເຂົ້າມາແລ້ວບໍ່? ບ່າວບ້າງກະ ເອີຍ ຍັງບໍ່ທັນໄດ້ກິນ. ແຕ່ວ່າບ່າວບ້າງກະເວົ້າໄທບໍ່ຄ່ອຍໄດ້ຊັດປານໃດ ພໍ່ແມ່ພີ່ນ້ອງເນາະ ເວົ້າໄທບໍ່ຊັດເຈນເນາະ. ຂໍໂທດຂໍອະໄພນຳພີ່ໆ FC ເດີຄັບ ທີ່ບ່າວບ້າງກະເວົ້າສຳນຽງ ຫຼືວ່າສຽງ ຜິດພາດປະການໃດ ຂໍໂທດຂໍອະໄພຫຼາຍໆ. ວິດີໂອໜ້າເດີພໍ່ແມ່ພີ່ນ້ອງເດີ ຄລິບໜ້າບ່າວຫວ່າງຈະເອົາມາໃຫ້ທ່ານຜູ້ຊົມ ເອົາມາໃຫ້ພໍ່ແມ່ພີ່ນ້ອງໄດ້ຮັບຊົມເບິ່ງອີກເນາະ ວ່າໃຜທີ່ເປັນຄົນໄທເນາະ ໃຜທີ່ຊ່ອຍເຫຼືອຄົນລາວ. ບ່າວຫວ່າງຈະເອົາມາໃຫ້ FC ໄດ້ຮັບຊົມໄປພ້ອມໆກັນ. ຄລິບໜ້າພໍ້ກັນໃໝ່ ຄລິບນີ້ຂໍກ່າວຄຳວ່າ ສະຫວັດດີຄັບ ສະບາຍດີເດີ.